सारी अगण तरे मंदिर दियो बाप मो धोखिका सुखी करो भी बोली रोग के मो जतन भी बोली अघ्यवणंत सिर बिंदरी आई नीचे मई तो पिसा बर चौदह दिन अघ्यवणंतरी अर्ण जल छाड़ी करी ना महाप्रुवंतरे करी मई एक झूले कर्पण झूले मई बासुक नागणी बासा करी सहित ओलारी एक झूले आज्ञा दिया मानता को सहित बेड़ी आई बासुक जनार मानता रोगी आसिले सुखी पतालपुर मंता धरत निर्मता ये कजुले मई सात दिन उपास करती मंता रोगी दुखी के जतन ही गुणंतरे मंदिर नारो मके बांधा घोले नीचे दियाणी करी रहतरे सारी अलिक सीरिया हलांती माँ एक झुंटर पवन झुली एक हड़ार नारी हणिया हली हंतर सीरी हणिंतरी आमे रोगी आसिले दुखी के सुखी अख्या करबु माँ सुखी अणांतर कर सुरभी पतालपुर माँ धरत निर्मा सहित बेड़ी अख्या करू मंदिर दियानी हणांतर कर बेगी माँ को मंदिर दियानी कर बेगी कौन मंदिर एवं माँ जी ओल्ब कौनटा धोनी मंदिर संगाइल माँ एवं बसी कर के मंदिर जीव बापा के मंदिर जीव बे एवं माँ एते दिन तो पिसा खटी आज धरी बस भी एवं एवं तो नहीं संगे संगे देव मके भी सरी अंतर गोटे बरस है बापा मुई दुखी के जतन आईली हाँ मोर सेवा अंतर करी मुई माँ सब लगे भूलि के ना ये करली सब करी ए माँ के आवरी भी इत्यानी आदमी करी माँ मन बसाइल एतकी लेखा आका झिको मके बेसी झिको नहीं माँ लोग बेसी फट हेब नहीं ना काली ले बोमाइल आनी झिकब इटा खाई लोक ଇଟା କାଇ ମା ପତାଲପୁର ବାସକି ଏ ବାସକି ବିଲ୍ଡିଂ ବାନ୍ଧି ରହିଲେ ବି ପତାଲ ଭାଷା ହେଲେ ସବୁ ନର ନାରୀ ଯିବୁ ଶୁଣିଲ ଦେଶିଆ ଭାଷା ହେଲେ କହିଲେ ଏକା ସବୁଜ ତିଡ଼ିଆ ହଣାରିଆ ଏକ ହୁଣ୍ଟରେ ନାରୀ ହାଣି ତିରି ପାହାଣିନ୍ତର ହାଳି ଏନ୍ତିରିଆ ଜଳି ଏନ୍ତର ହେଣାନ୍ତରିଆ ମାଳିଆ ହଳାନୀ ଏକ ହୁଣ୍ଟରେ ସିରି ହଣ ମାହାଣିନ୍ତର ହଳି ଏନ୍ତର ବାସକି ଆଗେ ଅଣନ୍ତରେ କର ରେହେଣିନ୍ତିରିଆ ତିରି ହେଣିଆ ଏକ ହଣନ୍ତର ଦିଅ ମା ହ ରଜ ନାରୀ ଦିଅ ମା ସୁଖି ଜନେ ରଖି ଜନେ କାନ୍ଦତେ ଆସିଲେ ଗାଁରି ଏକ ହଣ୍ଟେ ନିଚେ ନରାଳ କରି ସୁରାବି ଜନାର ମନ୍ତା ଜାଡ଼େ ସର ମନ୍ତାରି ନବଖଣ୍ଡ ବାଣ୍ଡାଣା ଗଣି ମନ୍ତା ଇସ ପର ପାରବତୀ ଆଇ କର୍ପଣ ଝୋଲାରେ ଜୀବ ଜନ୍ତୁ ୟା ଗାଁ କରି ଆଇ ସୁରବି ମନ୍ତାକୁ ନବଖଣ୍ଡ ପୁରତି ପଦ ଯନ୍ତର ମୟୀ ମା ମନ୍ତା ଜଗଣୀ ସଙ୍ଗେରି ଅଲେଖ ଶ୍ରୀ ସାରି ଆଣାନ୍ତରେ ନବହଳାରି ଏକ ଜଲେ ଦିଆ ମାନ୍ତା ଅଲି ଅନ୍ତର ସିରି ଆଇ ତମ ନାମାୟଣରେ ସୁରବିକୁ ବି ସୟା ଗାଣାନ୍ତରେ କରି କର୍ପଣ ଜଳେ ଜୀବ ଜନ୍ତିରି ମାନ୍ତାର ଆଣ୍ଟା ତଲେ ଗୋଡ଼ ତଲେ ମୁଣ୍ଡ ତଲେ ସହିତ କରି ଆଜ୍ଞା କରି ଆଇ ନବଖଣ୍ଡ ପୁରତି ମାନ୍ତା ମୟୀ ମା ମାନ୍ତା ଜଗଣୀ ଆଇ ନିଚ ଦେବୀ ଦୁର୍ଗା ମାନ୍ତା କୋଶଲା ଚଉଲ ମାନ୍ତା ଡେରା ଚଉଲ ମାନ୍ତା ଖଦ ଚଉଲ ମାନ୍ତା ଡଣ୍ଡି ମୁନ୍ଦି ମାନ୍ତା ପଏଁ ଜୁଲାର ମାନ୍ତା ଆଜ୍ଞା ଦିଆ ପୁରତି ବୀର ମାନ୍ତା ଚୁଡ଼ି ପିନ୍ଧାଣୀ ଚିମକିଲି ପରି ମୋର ସାକରି କଣା ମାନ୍ତା ସୁର ବିକେରି ଆଇ ନବଖଣ୍ଡ ପୁରତି ମୟୀ ମା ମାନ୍ତା ସଙ୍ଗେ ପୂର୍ତ୍ତି ଜୁଲାର ମାନ୍ତା ପତାଲପୁର ବାସ କି ଗାଁ କରି ସହିତ ବେଳି ତିରି ଆଜୁଲି ତୋର ନାମାୟଣରେ ସହିତ କରି ପାଞ୍ଚ ମାସ ବର୍ଣ୍ଣ ଜଲ ଛାଡ଼ିଲାରି ପାଞ୍ଚ ମାସ ଅଣେ କାଏ ଜନ୍ତେ ମକେ ମା ପ୍ରୁଆଏ ଏଟା କାଏ ଆଏ ବୋଲି ପାଞ୍ଚ ବର୍ଷ ଆଇ ଅର୍ଣ୍ଣ ଝୋଲ ଖୁଆଣି ନ ଦେଲା ମାନ୍ତା କେରି ମୋର ପଣି ଅଣାନ୍ତ ଏକ ଝୁଲେ ଦିଆ ମାନ୍ତା ସୁରବ ଜଣ୍ଟି।